ଚାଲ ବଣଭୋଜି କରିବା। ଗୁଣ୍ଡି ଗୁଣ୍ଡି ଖାଇତେ ପଇସା ନାହିଁ ତୁ କହୁଛୁ ବଣଭୋଜି କରିବା। ସେ କଥା ଛାଡ। କାହା କଥା କେତେ ପଇସା ଅଛି କୁହ? ମୋ କତର 20 ଟଙ୍କା ଅଛି। ମୋ କତର 15 ଟଙ୍କା ଅଛି, 5 ଟଙ୍କା ହେଇଯିବ ଚୁରି କରିବାନି। ଆଉ ମୋ କତିରେ 50 ଟଙ୍କା ଅଛି। ଆଉ 90 ଟଙ୍କା କି 12ଟା ହବନି। ତମର ବେକାର ଛଡା କଣ ହେଇଛି? କଣ ଏଇ ବଣଭୋଜି କରିଥାନ୍ତେ ଆଉ। ଆଚ୍ଛା ପଇସା ନାହିଁ ନା ବସ ବସ। ଏଇ ଗୋଟେ କଥା କେତେ ଟଙ୍କା ହଉଛି? କେତେ ଟଙ୍କା? 90 ଟଙ୍କା। 90 ଟଙ୍କା ତ 90 ଟଙ୍କା ମୁଁ ଦଉଛି 10 ଟଙ୍କା। 100 ଟଙ୍କା ହେଇଯିବ। ଚିକେନ ନହେଲା ନାହିଁ, ଆମ୍ବ କରାଟ କଲିଜା ଗୁଡ ଅଣ୍ଟରାଣୀ ପୁଣ୍ଟି ସବୁ ଖାଇବା। ହଁ ଖାଇବା। ହଁ ଖାଇଦବ ଆଉ। ଭେଜ ଖାଇବା ଆଇଁଷ ଖାଇବାନି। ଭେଜ ଖାଇବା ଭେଜ ରେଟ୍ ବେଶୀ। 100 ଟଙ୍କାର ଆମର ଏଠି କରାଟ କଲିଜା ହେଉଛି, ଏଠି 100 ଟଙ୍କାର 60 ଟଙ୍କା ନେଉଛି କୋବି। ଆଉ ଭେଜ ତୁ କୋଉଠି ଖାଇବା? ଆଉ ଭେଜ ଏତେ ପଇସା ଆଣିବୁ ଶୁକ୍ରବାର ବାଡ଼ିର ପା ଏଇ କୋବି ହେଇଛି। ଆଉ ତାକୁ ଆଣିବୁ କେମିତି? ଆଉ ଆମ ବା ବଡ ଛୁଆ ଲାଗେ ଆମ ମଥାର ପୁରା ବାଇନ ପୁରା ବହୁତ ଅଛି। ତାମାନେ ତୁ କହୁଛୁ ଚୁରି କରିବା ତ? କଣ ବାତ ବାତ ଆକୁ ନେଇକି ଚୋରି କରତେ ନେଇକି ଯିବୁ, ସେଠି ଧରା ପକେଇଦବ। ଏଟା ତା ଝାଡା ଏମିତି ବାତ ଛାଡିଦିଏ ତା କୁଣ୍ଡେଇ ଦେଲେ ଛାଡିଦିଏ। ସେ ତମେ ବ୍ୟସ୍ତ ହବନି, ତାକୁ ନେଇକି ଯା, ସେ କିଛି ହବନି ଆଉ। ନା ଚୁରି କରତେ ଆମେ ଯିବା, ଇଏ ଚୁରି ଟାଇମରେ ବାତ ବାହାରି ପଇଲା। ଏଇଟା ଭାଇଲେ ଆଉ ଭାରିବ ନା କଣ? ଆଉ ବାହାରିନି ନା ଦିନରେ ଥରେ ବାହାରେ। ହଁ ତାର ଥରେ ଠିକ ଅଛି। ଚାଲ ଚାଲ କେ ବାଟେ ଚୁରି ଯେ କରିବା। କିଛି ଦେଖିଛ ନା ରାସ୍ତା କାହାର ଯିବା କାରେ? ବାଡ ଯଦି ନଟି ପାଇଲେ କୋବି ନବା ଖାଇକି ପାଡ଼ିଆ କିଛି ଅସୁବିଧା ଖରାପ ଲାଗୁଛି। ଭଲ ପାଉଛ ବୋଲି କହିଦଉନ। ମାରିବେ ମାରିବନି କହିଦଉନ। ଆମେ ଫିଷ୍ଟ କରୁଛେ, ତାକୁ ଇନଭାଇଟ କରନ୍ତେ କେମିତି ହୁଅନ୍ତା? ଏଇ ଆଇଡିଆଟା ବଢିଆ ଆଇଡିଆଟା। ହଁ ତାହେଲେ ଚା ହଉ ଯିବା ପିଇବା ଖାଇତେ ମାଗଣା ଖାଇବା ନା ଖର୍ଚ୍ଚ ହେଇଯାଏ ସେ ଫାଇଦା ଲାଗୁଛି। Excuse me. কথা ସବୁ ଆଜି ଫୁଲ ହୋଇ ଫୁଟେ। କଣ କି ରେ? ପିଲାମାନେ କହୁଥିଲେ ଆଉ ଟିକେ ଫିଷ୍ଟ କରୁଥିଲେ ତ, ଆଉ ତୁମକୁ ଇନଭାଇଟ କରିଥିଲେ ଆଉ। ଆଚ୍ଛା ଆଚ୍ଛା, ତମେ ତାହେଲେ ଫିଷ୍ଟ କରୁଛ? ବେ ଆମିଷ ନା ନିରାମିଷ? ନିରାମିଷ ନିରାମିଷ। ନିରାମିଷ କରିଛ? ମୁଁ ସେ ନିରାମିଷ ଫିରାମିଷ ଖାଏନି। ମୋର ଟିକେ ଶୁଖୁଆ ନହେଲେ ଭାତ ତ ଚାଲେନି ମୋର, ଆଉ ମୁଁ କଣଟା କରିବି? ହଉ ଆଉ ପିଲାମାନେ ଟିକେ ରିକ୍ୱେଷ୍ଟ କରୁଛନ୍ତି ଯିବ ଆଉ। ହଉ ଦେଖିବା, ତମେ କର, ମୁଁ ଯାଇ ପହଞ୍ଚି। ଦେଖିବା ନୁହଁ ତୁ ଯିବ ଆଉ। ହଉ। କେହି ନାହାନ୍ତି। ତମେ କିଏ? ତମେ ଯୋଉ କାମରେ ଆଇଛ, ମୁଁ ପୁରା ସେଇ କାମରେ ଆଇଛି। ଆରେ ନା ନା ସେ କଥା ନୁହେଁ, ତମେ ଖାଲି ପାପ ଆଡୁ ଟାଣୁଛ। ଆମେ ଟିକେ ଦେଖା କରିବା ବୋଲି, ଦାଦାଙ୍କୁ ଟିକେ ଦେଖା କରିବା ବୋଲି ଆଇଥିଲେ ଆଉ। ଆଚ୍ଛା, ଦେଖିବା ମାନେ କବି ଚୋରି କରିବା ନା? ହଉ, ମୁଁ ବି ସେଇ କାମରେ ଆସିଥିଲି। ହଁ ଚାଲ ତମେ ମୋ ସାଙ୍ଗରେ ବି ଯିବା। ତାହେଲେ ଆମ ଗୋଟେ ହେଇଗଲା ପୁରା ଲାଗୁଛି କେହି ନାହାନ୍ତି। এইটা হচ্ছে ঠিক মৌকা। এই উল্লকবিটা নিয়ে যা। আরে এই উল্লকবি নিয়ে কোন করিয়া? উল্লকবি নেলে বড় পাড় হবে। ফুলকবি নেই ଯିବା, ଆଉ ফুলকবি ଝୋଳ କରିଦବା ଆଉ। ফুলকবি আলু ঝোল করদা। তাহলে একটা কাম কর, তু সেপট ফুলকবিটা উপাড়, ମୁଁ ଏପଟା ପଡୁଛି। ଏଇ ଆକୁ ଟିକେ ଜଗିଥିବ, ମୁଁ ଟିକେ ଭଲ ଚୋରି କରିଦିଏ। ବୁଢା ଦେଖିଲାନି ସେ ଆଇଲା ବୁଢା ଚିଲେଇଲା। ସବୁ ବର୍ବାଦ ହେଇଗଲା।
केते कष्ट से लिपिटा डाकी देली टिके आसी थांदा अरे मन टिके जोड़ा जोड़ी हेई तांते टिके ये छुआटी सब बर्बाद कर देला मना करछु से बातुआ को आना मानिलु नाही कहलु ना ए तार थरे बात हरि वारिबो नाही देखलु भाईला सत मोर दु जोड़ा मो इना नेली ताको मोदी की बरी से फैमिली में बनकर हे देख आइलैंड लिखि दे ए सो आइलानी खोजी बोलुची नाला चकरुची बुद्धि नुआ नुआ कहा कुसी फल पाउची चल करू गाय खेदा ये जो डाकुणी खा गुड़ाक मत डाकी भाभी निरामिष बहुत कम खाए गेंफे भी एमती आम हांडी रे ही आउ नपर देखियो मत डाकी परिणामटा आज शोला को दौची कुआडे गले ये बालुंगा दल गुड़ा हे तो ओय आइलैंड गाधा मगमसा की रे आई चलो नी सब हां ना खाइने हो ना आना आना जल्दी आना रे मते बहुत भूख लागलानी रे एक्चुअली कथा कोन की हमें चुल्ली खुआ देइदिलु भात हांडी बसै देइदिलु कढ़ई भी बसै देइदिलु किंतु परिवारटा आनते आनते ए सोटा पाखरु गोटे गाय खाइला आ जा फल हे पाइलानी हम से पई बहुत दुखित आ तमे हम घर आडी संध्या आइयो दिटा पिठा खाइ दे गोटे कथा कहबी हां तुम बहुत सुंदर थैंक यू सदा हम माबी के ताल गछ देखिछु हां हम बाड रे जो बहुत आ तोर जदी एते गोल्लू करूतला ताल गछ बाकू पळेरुनी मो केहिनी मारथिलबे भूले हला मु जो न खाइ के एठी के आइली आगे तो गांडी कोन गोल्लू दोला पिला माने कहले बोली मु कहली न मोर किछ आपद ना ना कोन पिले पिला माने कहले बोली आ हो ताले रागनी आ जा हला कथा हला आ आउथर कोले खाइबो मगमसा तार कोन कोन हला तार कौन है बे बता कुंडा बे ना तू कुंडा ना तू भी कुंडा ना छाड़ियो नी ताको कुंडे दे दे टिके कुंडे दे हां ना भूजी की भूजी मिला ना मांडू को मांडू मिला खाली गोटे पेंडू आ बेड़ा बाड़ा भी पीछे मिसी